ဆတေမာတီယနီဂရေကပျောက်ဆုံးနေတဲ့သတင်းနောက်ဟောင်းမတ်တူစာကိုရက်နှစ်ဆယ်ကျော်ကြာတဲ့အထိမိသားစုကဆက်သွယ်မရလို့လူပြောက်တိုင်ချက်ဖွင့်သွားမယ်လို့သူရဲ့ခင်မုန်းဖြစ်သူကပြောပါတယ်။ဖန်စီခံရရတယ်လို့မိသားစုကတီးပြုတ်ထားတဲ့သတင်းနောက်ဟောင်းမတ်တူစာကိုဆတေမာတီယနီကနေအင်းကထွက်သွားပြီးမုံလဲပိုင်းမှာမိသားစုကဆက်သွယ်လို့မရတော့တာဖြစ်ပါတယ်။သူ့ကိုရန်ကုန်ကစစ်ကြောရေးစခန်းတစ်ခုမ
ตัวนี้เราไม่ดูจะหาในเงาจีนอยู่เพื่อเสียมูสัญญาปูมาไงงาการจีนมาไม่ได้บุลูแม้ตัวใจเข้มมั่นพิจิตรกูเย็กกูกูก็จะว่าเรื่องแต่คงขี้มาโอ้จะเอาปงยันเนี่ยยังต้องเข้าวันเดียวอยู่ด้วยมาแล้วเนี่ยที่เนี่ยอันนี้ตัวมันได้เช่นใจจะน้องจะกว่าอุตุยมุชิมาจะน้องเข้าวันเดียวอยู่มาวะเนาะตายอยู่มาที่น้องที่มันนี่จะเข้ากันจะวะเนาะอยู่มาเข้ากันจะเนี่ยดูจะน้องขี้มีความรู้ปงขอบเลยแต่ถ้าขาดเราติดจะน้อง ตอนนี้เราไม่ดูจะหาในงานจีนอยู่เพื่อเสียมูสัญญาปูมาไงงาการจีนเนี่ยเพื่อนวันนั้นทุกคนทายาทุกทีปีปีกันเรื่องมีแล้วก็ตัวเองเนี่ยงูสิ่งสิ่งที่เพื่อนวันนี้เอ๋อมีอาเปียเนี่ยวิ่งเอาชาพุยเพื่อนสีเก็บไปเมย์เนี่ยมาชิมเนื้อตัวเองเข้มงูเพื่อนสีขอส่งต่อไปสิ่งสิ่งที่เข้มงูพิจิตรกูสิ่งที่สังเกตมาเลี้ยจ่าเทนเดนเก็บไปเปลี่ยนลบไปเก็บไปไม่ดูจะป่าวเองตอนนี้เราดีเพื่อนสีแค่เนี้ยมือเนี่ยเป็นลูกเข้ม
တဲ့မှာစနေမှာအလုပ်ပဲထုတ်ရမှာလည်းသူရဲ့ဟိုပတိမားနဲ့ပတိမားနဲ့ဆိုတာဖိတက်တာဆိုင်ချက်ဆက်ပြီးရမှာလည်းစနေမှာတော့စနေမှာလည်းအလုပ်လုပ်တာပဲမှားနေတဲ့အရာတစ်ခုကိုစနေမှာအမှန်ကြီးတာလို့တော့ပညာကြီးတော့ဖုံးတယ်ဆိုမတင်ရင်ပြန်မှလည်းမဟုတ်စနေမှာစနေမှာစနေမှာလုပ်လို့ရအလုပ်လုပ်တာဒါကိုသူကလက်မှတ်ခံနိုင်တဲ့စနေမှာညီကိုနောက်ပိုင်းမှာဆန်းကြည့်တာလည်းသိကျင်လာတယ်ဒီလိုရဲ့ဟိုကြောက်မယ်နနတိုင်ကစီးကျူးနေတဲ့ဝါရတစ်ခုကိုတို့တို့မရမှန်းသိကြတော့သမင်းသမားရဲ့ဘောပုံထပြီးတော့နှုတ်ပိတ်တယ်မျက်စိပိတ်တယ်နားပိတ်တယ်အဲ့ဒီလေသူလှုပ်တာမတူစားဟာလှုပ်သက်16နှစ်နီးပါးရှိတဲ့သတင်းနောက်ဟောင်းတူဖြစ်ပြီးအရင်ကမော်ရန်ချာနယ် ARB သတင်းဌာန RFA သတင်းဌာန7 day သတင်းဌာနနဲ့ Friday Time Channel တို့မှာအလုပ်လုပ်ကင်ခဲ့ပါတယ်စစ်တပ်ကအာဏာသိမ်းလိုက်တဲ့ February 1ရက်နေ့ကစလို့သတင်းသမားတရားဝင်ခြင်းကိုစစ်ကောင်စီကဖမ်းဆီးထိန်းသိမ်းခဲ့ပြီးပြန်လွတ်လာသူတွေရှိပေမဲ့သတင်းသမား50လောက်ဆက်လက်ဖမ်းဆီးခံရရဆဲဖြစ်ပါတယ်ခင်ဗျာ။